ເຊົາເວົ້າໄດ້ບໍ່ ເລື່ອງນ້ອງເພັດນ້ອງພອຍ ໄປຂຸດໄປແຄະໄປແງະເລື່ອງສ່ວນໂຕເຂົາ ພະນະພີ່ນ້ອງ. ເອົາ ຄລິບນີ້ລຸງຊິມາເວົ້າເປັນຄລິບສຸດທ້າຍ ກ່ຽວກັບປະເດັນຂອງນ້ອງເພັດນ້ອງພອຍ. ກະລາບສະຫວັດດີມິດໝໍແຄນ ແຟນໝໍລຳທີ່ຕິດຕາມຊ່ອງລຸງສັກມັກມ່ວນ ຊ່ອງແຫ່ງຂໍ້ມູນຂ່າວສານ ສາລະ ແລະ ຄວາມບັນເທີງ ບໍ່ວ່າຢູ່ໃນເພຈຢູທູບ ແລະ ໃນຊ່ອງຕິກຕັອກ. ມັນເປັນປະເດັນຕາມມາພີ່ນ້ອງ ກ່ຽວກັບນ້ອງເພັດນ້ອງພອຍ ທີ່ເປັນຄລິບທີ່ລຸງລົງໃນເພຈ ແລະ ຢູທູບ ແລະ ຊ່ອງຕິກຕັອກ ແລະ ມີຄອມເມັນອີ່ຫຍັງຕ່າງໆຕາມມາຫຼາຍ ແມ້ກະທັ່ງແອນ ອອລະດີ ແມ່ນ້ອງເພັດນ້ອງພອຍ ກໍເຂົ້າມາຄອມເມັນໃນຄລິບ. ເອົາ ລຸງຊິມາອະທິບາຍໃຫ້ຟັງເດີ ເປັນຫຍັງຕ້ອງໄປເວົ້າເຖິງ. ຖ້າມື້ນັ້ນໝໍລຳໃຈເກີນຮ້ອຍບໍ່ມາສະແດງຢູ່ທີ່ວັດຜາສຸກາລາມ ລຸງກໍບໍ່ເວົ້າດອກ. ແຕ່ມື້ນັ້ນມັນພິເສດ ຄືວັດຜາສຸກາລາມເປັນໝ່ອງທີ່ບອຍ ສິລິໄຊ ພົບເຈີກັບນ້ອງເພັດນ້ອງພອຍມື້ແລກ. ມີເພຈຫຼາຍໆເພຈ ຫຼືແມ້ກະທັ່ງເພຈຂອງໝໍລຳໃຈເກີນຮ້ອຍ ຫຼືທີ່ໃກ້ຊິດກັບໝໍລຳໃຈເກີນຮ້ອຍກໍເອົາໄປເວົ້າ. ຢ່າງນ້ອງອາດ ນ້ອງຊາຍຂອງແອນ ອອລະດີ ເພິ່ນກໍໄປໂພສ ບອກວ່າ ທີ່ທີ່ເຮົາພົບກັນຄັ້ງແລກ. ອັນນີ້ບໍ່ມີປະເດັນ ບໍ່ມີບັນຫາພີ່ນ້ອງ ແຕ່ວ່າມັນມາເກີດຄອມເມັນ ເກີດດຣາມາ ເກີດການວິພາກວິຈານ ທີ່ລຸງສັກເອົາໄປເວົ້າ. ຖ້າບໍ່ອອກມາແກ້ຂ່າວ ມັນກໍຊິເປັນ ເຮົາເປັນຄົນຜິດ ເປັນຫຍັງຕ້ອງໄປແຄະໄປແງະເລື່ອງສ່ວນໂຕຂອງເຂົາ. ປະເດັນຕ່າງໆຂອງນ້ອງເພັດນ້ອງພອຍ ມັນຢູ່ໃນສື່ສາທາລະນະ ເຂົາເປີດເຜີຍ ບໍ່ໄດ້ປົກປິດເຖິງທີ່ມາທີ່ໄປ. ເມື່ອຢູ່ໃນສື່ສາທາລະນະ ມັນກໍຄືເລື່ອງເປີດເຜີຍ ບໍ່ໄດ້ເຂົ້າໄປລະເມີດເລື່ອງສ່ວນໂຕເພິ່ນ ໄປຄຸຍໄປແງະໄປແຄະເລື່ອງສ່ວນໂຕ ອັນນັ້ນມາໂທດໄດ້ເລີຍພີ່ນ້ອງ. ຊິຍົກຕົວຢ່າງຄອມເມັນໜຶ່ງ ຢູ່ໃນຊ່ອງຕິກຕັອກລຸງສັກ ບອກວ່າ ເລື່ອງນີ້ເຂົ້າໃຈ ແຕ່ຜົມວ່າບໍ່ຄວນເວົ້າ ຢຸດໄດ້ໄໝ? ນີ້ ກະຊິຖາມກັບໄປວ່າ ມັນເປັນເລື່ອງຢູ່ໃນສື່ສາທາລະນະຢູ່ແລ້ວ ສື່ຕ່າງໆກໍເອົາໄປລົງ ຊິໃຫ້ຢຸດຢູ່ແຕ່ກັບຊ່ອງລຸງສັກມັກມ່ວນ ອັນນີ້ກໍບໍ່ເປັນທຳພີ່ນ້ອງ. ເພາະວ່າລຸງກໍຕິດຕາມເລື່ອງຂອງແອນຂອງບອຍ ຕັ້ງແຕ່ເພິ່ນຍັງທັນໄດ້ເປັນຜົວເປັນເມຍກັນ ຕິດຕາມນ້ອງເພັດນ້ອງພອຍ ຕັ້ງແຕ່ເຂົ້າມາຢູ່ບ້ານໃຈເກີນຮ້ອຍຄັ້ງແລກ. ມັນບໍ່ແມ່ນເລື່ອງທີ່ປົກປິດ ເລື່ອງຄວາມລັບ ແຕ່ກໍຊິມີຄອມເມັນອື່ນໆຫຼາຍກວ່າຫັ້ນທີ່ຄອມເມັນເຂົ້າມາ. ອັນນີ້ລຸງບໍ່ຂໍເວົ້າ ເພາະວ່າມັນບໍ່ກ່ຽວຂ້ອງກັບຊ່ອງຂອງລຸງສັກໂດຍຕົງ. ຖ້າຄົນທຳຂ່າວສື່ບັນເທີງ ຂ່າວກ່ຽວກັບດາລາ ໝໍລຳ ສິນລະປິນ ກໍໜ້າຊິຮູ້ດີ. ຄັນຊັ້ນ ຖ້າບໍ່ເວົ້າເຖິງ ກໍປິດເພຈ ປິດຢູທູບໄປເລີຍ ງ່າຍທີ່ສຸດ. ຖ້າຊິໃຫ້ສະຫຼຸບກໍຄື ມື້ນັ້ນໝໍລຳໃຈເກີນຮ້ອຍມາສະແດງຢູ່ທີ່ວັດຜາສຸກາລາມ ນ້ອງເພັດນ້ອງພອຍມາ. ວັດຜາສຸກາລາມເປັນຈຸດທີ່ບອຍ ສິລິໄຊ ເຈີກັບນ້ອງເພັດນ້ອງພອຍຄັ້ງແລກ ເມື່ອອາຍຸ 1 ປີ 3 ເດືອນ. ຄົບຮອບປີນ້ອງເພັດນ້ອງພອຍກັບມາວັດຜາສຸກາລາມ ເປັນຈຸດກຳເນີດຂອງບອຍ ສິລິໄຊ ທີ່ພົບກັບນ້ອງເພັດນ້ອງພອຍ. ບ່ອນວ່າລຸງຊິໄປແຄະໄປແງະ ຄິດຂຶ້ນມາເອງ ອັນນີ້ບໍ່ແມ່ນພີ່ນ້ອງ. ຖ້າເພິ່ນບໍ່ມາວັດຜາ ຊຶ່ງເປັນສະຕໍຣີ ເປັນເລື່ອງລາວຂອງນ້ອງເພັດນ້ອງພອຍທີ່ເຂົາກ່ຽວຂ້ອງກັນ ກໍບໍ່ເອົາມາເວົ້າດອກພີ່ນ້ອງ. ຖ້າວ່າຊິໄປແຄະໄປແງະເລື່ອງສ່ວນໂຕ ໃຜເຂົ້າໃຈຈັ່ງຊັ້ນກໍຄິດໃໝ່. ຊີ້ແຈງເປັນຄລິບສຸດທ້າຍສຳລັບປະເດັນນີ້. ສຳລັບໃຜຊິໄປຄອມເມັນ ລຸງແຄ່ເອົາມາເວົ້າ. ສຳລັບເພຈອື່ນ ຢູທູບອື່ນ ໄປດູດຄລິບນ້ອງເພັດນ້ອງພອຍມາລົງໃນເພຈໃນຢູທູບ ອັນນີ້ເສຍຫາຍໜັກກວ່າ. ອັນນີ້ລຸງແຄ່ເອົາມາເວົ້າ ເພາະວ່າເປັນຄົນຕິດຕາມຂ່າວແອນບອຍມາຕັ້ງແຕ່ບໍ່ມີ AB Story EP ແລກ. ຫວັງວ່າແຟນໆທີ່ເຂົ້າໃຈເນາະ. ສຸດທ້າຍສຳລັບປະເດັນນີ້ ເອົາ ຢ່າໃຫ້ມີດຣາມາມາເດີ. ມັນມີຄອມເມັນທີ່ມາກ່ຽວຂ້ອງກັບລຸງ ເຮັດໃຫ້ລຸງເສຍຫາຍ ລຸງກໍອອກມາຊີ້ແຈງ. ໃຜມີຄວາມຄິດເຫັນເປັນຈັ່ງໃດກໍສາມາດຄອມເມັນເຂົ້າມາໄດ້. ຝາກກົດຕິດຕາມ ກົດໄລ ກົດແຊ ເພື່ອບໍ່ພາດຄລິບຕໍ່ໄປ. ຄລິບໜ້າມາພົບກັນໃໝ່. ສະຫວັດດີຄັບ.